ສະບາຍດີ ສະບາຍດີເອັຟຊີທຸກຄົນນະຄັບ. ມື້ນີ້ກໍຈະລົງໄປໄລຟ໌ສົດນະຄັບ ຢູ່ທີ່ບໍລິສັດ VIP ເດີ. ໄປໄລຟ໌ສົດ ແລ້ວກໍໄປຣີວິວສິນຄ້ານະຄັບ ແລ້ວກໍມາກິນເຂົ້າສວຍເດີ. ໃຜຢູ່ນະຄອນຫຼວງວຽງຈັນມາກິນນະ ໃນກະສາລົງເດີ. ຈະມາກິນເຂົ້າສວຍເດີ ທີ່ວ່າເອັຟຊີຊື້ໃຫ້ເນາະ ບໍລິສັດຊື້ໃຫ້ເດີ. ຈະມາກິນຕອນນີ້ເດີ. ຕອນນີ້ກະສາລົງກໍບໍ່ຮູ້ວ່າພາສາລາວວ່າແນວໃດເນາະ ໄດ້ເຫັນເຄເປັນແບບນີ້ແຫຼະ. ມາກິນເຂົ້ານຳອ້າຍກະສາລົງເລີຍເດີ. ທຸກຄົນຄະ ອ້າຍກະສາລົງບໍ່ຮູ້ວ່າຈະໃສ່ນ້ຳປາຫຼືບໍ່ໃສ່ອະ ບໍ່ຮູ້ເໝືອນກັນ. ຈະໃສ່ມະນາວດ້ວຍເດີ. ທຸກຄົນຄະ ທຸກຄົນເຄີຍກິນແບບນີ້ບໍ່? ອ້າຍກະສາລົງກໍບໍ່ເຄີຍກິນນະ. ໃສ່ນ້ຳປາດ້ວຍເດີ ເພື່ອໃຫ້ເຮົາບໍ່ແມ່ນຄົນບ້ານນອກນະ. ໃສ່ຕົວນີ້ໄດ້ເດີ. ແລ້ວກໍໃສ່ຕົວນີ້ໄດ້. ຕ້ອງອະລ່ອຍແນ່ໆນະຄະທຸກຄົນ. ມາກິນນະ ອ້າຍກະສາລົງເດ ກິນຄົນດຽວເນາະ. ຄືບໍ່ໄດ້ໄປໃສ່ບົດເນາະ. ອ້າຍກະສາລົງຕ້ອງໄດ້ໃສ່ບົດເດີ ໄດ້ໃສ່ໝາກເຜັດດ້ວຍເດີ. ມາກິນເດີ ມາກິນເຂົ້ານຳອ້າຍກະສາລົງເດີ. ຕອນນີ້ມັນບໍ່ແມ່ນເຝີເດີ ມັນບໍ່ແມ່ນເຂົ້າປຸ້ນ. ຕອນນີ້ເຂົາຮຽກວ່າຕໍ່ເສັ້ນເນາະ. ມາກິນນຳອ້າຍກະສາລົງເດີ. ອະລ່ອຍມາກໆເລີຍນະຄັບ. ໃສ່ຕົວນີ້ດ້ວຍ ຕົວນີ້ໃສ່ໝົດເລີຍເດີ ໃສ່ໝົດເລີຍຕົວນີ້. ອັນນີ້ຄືນ້ຳກ້ນເດີ. ເປັນກະດູກເດີທຸກຄົນ. ມາກິນນຳອ້າຍກະສາລົງເດີ. ແລ້ວມັນກໍຄືຕົງນີ້ດ້ວຍ. ອະລ່ອຍມາກໆເລີຍນະຄະທຸກຄົນ. ອະລ່ອຍທີ່ສຸດເລີຍ. ສະຫວັດດີຄັບ ອ້າຍກະສອນມາກິນຄົນດຽວເດີທຸກຄົນ ແຊບຫຼາຍເນາະ. ນີ້ຄືຊີ້ນເດີ ຊີ້ນໄກ່ນະຄະທຸກຄົນ. ອ້າຍແຮກເຂົ້າ. ອະລ່ອຍມາກເລີຍນະຄະທຸກຄົນ. ພົບກັນກັບຄລິບໃໝ່ເດີ.